ምን ተለፍዝዮን ኤርትርያ ቃድረ ሰላመቼ ዲበ ቀድም እግለ ሳዐት ለዳለ አኽባር ቀበት ዐድ ወኻርጅ እግል ልትቀደም ቱ፣ ከከማይዱ በርእስ አኽባር እግል አስተብዴ። እዳረት አቅሊም ምግብ ጌማም መትቀዳም እዳረት ዐማር ወብንየት ተሕትየት ወዴት። ዲብ እዳረት ዳሕየት ጎላጎል ለጸንሐ መሕገዝ መአሰሳት ተዕሊም ሐል እግል ልርከብ ምስዳር ነሰት። ዲብ ሙዴርየት ዐዲ ዃላ ዝያድ 700,000 ነቅፈ ሰዳይት እግል ዓይለት ሹሀዳ ትካፈለት። ምን አኽባር ኻርጅ፣ ብሪጣንያ ዲብ ደውለታ እበ ትገብእ ለህሌት ፊራሮ ዐስከርየት አሜሪካ ዐውል ቃሊ ከም ተደፍአ ሕኩመት ኢራን ሐዘረት። አሜሪካ ዲብ ፖላንድ ለሀለ ዴሻ እግል ተንቅሱ ለዐለ እግለ ስታቲብ ከም አዝመት ምኑ አትአመረት። ወእንዶኔዝያ ውሱክ ጣኢራት ሐርብ ወአላት ዐስከርየት ምን ፈረንሳ ከም አስተለመት ሐበረት። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር ግንትዓዴ። እዳረት አቅሊም ምግብ እት ዮም 31 ጁላይ እበ ሰርገለቱ እጅትማዕ ዲብ አወላይ ሰር ሰነት ናይ ሰነት 2026 እግል ልሸቀ ስታት ጋብእ እግሉ ለዐለ መትቀዳም በርናምጅ እዳረት ዐማር ወብንየት ተሕትየት ጌማም ወዴት። ተፋሲል እለ ኸበር መንሱር ዑስማን እግል ተቀድሞ ቱ። ምግብ እት ዮም 31 ጁላይ ዲብለ ሰርገለቱ እጅትማዕ፣ ዲብ አወላይ ሰር ሰነት ናይ ሰነት 2026 እግል ልትሸቀ ስታት ጋብእ እሉ ለዐለ መትቀዳም በራምጅ እዳረት ዐማር ወብንየት ተሕትየት ጌማም ወዴት። መመቅርሓይ ሽቅል አሰይድ ዘርኢት ተወልደ ብርሃን ዲብለ ቀደመዩ ሸርሕ፣ ለሀደፍ እት ሰነት 2025 እንዴ ትበገሰ፣ እት ሰነት 2026 እግል ልትከደም ዲብለ ገብአ መሻርዕ እብ መተንካብ ለዐለ ዐውቴ እንዴ ተሐፈዘ ለትረአ ድዑፍ ሐል እግል ልግበእ እሉ ክምቱ ሐበረ። መስኡሊን አቅሳም ወአፍራዐት እብ ጀህቶም መቅደረት ምህነት ሸቃላ እግል ትዕቤ ለገብአ ተእሂላት፣ አጅህዞት ከደማት እጅትማዕየት ደማነት እግል ልርከብ ለትነሰአት ምስዳር፣ ወራታት አትሳናይ ጽርግያታት ካትራም ወረድምየት ወገበይ አገር ክምሰልሁመ፣ ማሕበራይ ደሐን መዋጥኒን እግል ልትአከድ ለትሸቃ በራምጅ ለከስስ ተቃሪር ቀደመው። ዲብ ሰነት 2026 ለትሸቃ ወለሰና አክረት ወአሽረዐት እብ መጆብ እት ሰነት 2025 ለትቀደመ ተቃሪር ህዬ፣ አክረት ሐርስ እብ 48 ምእታይት፣ አሽረዐት እመን ህዬ እብ 95 ምእታይት ዐቦት ዲብ ለአርኤ፣ አክረት እብ 72 ምእታይት ክም ነቅሰ በርሀ። መሻርከት ዲብለ ትቀደመ ተቃሪር ሕበር ሐቆ ለሀድገው፣ አግዳ ዲብ አጅሀዞት ወተውዜዕ ማይ ጽሩይ ሕስር ውቁል እግል ልግባእ፣ ለከርባ ክጡጥ ማይ ጽሩይ ወፌሻይ ርሱሕ እብ ሻፍግ እግል ልስኔ፣ ክምሰልሁመ ጽርግያታት ካትራም ወረድምየት ሕስር እግል ልትሀይቡ ለልብል ወአራእ ብዕድ ቀደመው። ወዚር እዳራት አቅሊም ሰፊር ዐብደለ ሙሳ ዲብለ ቀደመያ ናይ መከለሲ ከሊመት፣ ለልትኤተን በራምጅ ዐማር እብ ለፈግር እሉ ሰቡረት ወቅት እብ ተማመት እግል ልሸቄ ለሰዴ ረአይ ሀባ። ሐምደኪ መንሱር ዑስማን። ዲብ ብዕድ ኸበር ምን ንትዓዴ፣ ዲብ እዳረት ዳሕየት ጎላጉል ምዴርየት ዐድ ተከሌዛን ዲብ ከደማት ረውደት ወመንበቴት ደረጀት ለጸንሐ መሕገዝ አፍሱል አድረሶት ሐል እግል ልርከብ ምስዳር ትነስአት። ስካን ዲብ ሀበዉ ረአይ፣ ካፊ አፍሱል አድረሶት ሰበት ኢዐለ አጀኒቶም ዲብ መዲነት ዐድ ተከሌዛን ገይሶ ከምሰል ጸንሐው፣ እሊ ህዬ ዲብ መሻረከት መሻክል ከምሰል ዐለ እንዴ ሐበረው፣ እንቡት ለሀለ ብናእ እግል ልሻፈግ ዶሮም እግል ልወቅሎ ከምሰልቶም ሸርሐው። ለሽቁል እብ መባደረት ሙጅተማዕ ከምሰል አንበተ ለሐበረ መስኡል ወሕደት ከደማት እጅትማዕየት ሙዴርየት አሰይድ ዳዊት በየነ፣ ምስል ሕኩመት መዓወነት እንዴ ገብአት ሰቦዕ ቁርፈት ወመክተብ ለከምክም ብናእ ልሸቀ ከምሰል ህለ አፍሀመ። ሓክመት እዳረት ዳሕየት ጎላጉል አሰይደ ወጋሕታ በረኸትአብ እብ ተረታ፣ ሸዐብ ቅድሮታቱ እንዴ ነዘመ ለወደዩ ዶር ሐቆለ ሐመደት፣ ለሽቁል ከመ እንቡት ለህለ እግል ልተላሌ ትፋኔት። ዲብ ደንጎባ ሙዲር ሙዴርየት ዐድ ተከሌዛን ሌተናል ኮሎኔል የማነ መብራህቱ፣ ጽቡጥ ለሀለ መሽሩዕ ዲብ ተማሙ እግል ልብጻሕ ሸዐብ መዓወነቱ እንዴ አተረደ እግል ልሸቀ ሐቆለ አትፋቀደ፣ ከደማት ብዕድ እግል ረኪብ እሊ ለሸብህ ምስዳር ከምሰል ተአትሐዘ አፍሀመ። እዳረት ዳሕየት ጎላጉል ሐድ 7 ኪሎ ሜትር ምን መዲነት ዐድ ተከሌዛን ራይመት ለህሌት እት ገብእ፣ 250 ዓይለት ነብረሃ። ዲብ ሙዴርየት ዐዲ ኻላ እብ ሸዐብ ለተሀየበ ዝያድ 700,000 ናቅፋ እግል ዓይለት ሹሀዳ ከምሰል ካፈረ ስክርቴረት ጀብሀት ሸዕብየት እግል ዲሞቅራጥየት ወዐዳለት ዲብለ ሙዴርየት አሰይዳ ነብያት ባህልቤ ሐበረት። ለእብ ስካን 22 እዳረት ዳሕያት ለጀምዐ ማል እግል 1375 ዓይላት ካፈላ። ሸዐብ እምበል እሊ ዲብ ሒን ከረም እግል ዓይለት ሹሀዳ ለትገብእ ሰዳይት ነሐር ከምሰል ወደ ለሐበረት አሰይደ ነብያት፣ ለሰዳይት ሙጅተማዕ እግል ትተላለ ከም ተ ሸርሐት። ናይ ዶሉ ሙዲር ሙዴርየት ዐዲ ኻላ አሰይድ ተስፋይ አብርሃ እብ ጀሀቱ፣ ለእት ክል ሖል ለትገብእ ሰዳይት ማል ወነሐር ምስላ እብ ሕኩመት ለልትሀየብ ንዙም ሰዳይት እንደ ትወሰከ ዓይለት ሹሀዳ ዲብ መናበረቶም እግል ኢልትሐገዞ ዶር ምህም ከምሰል በ አብርሃ። እሊ እባ ሸብህ መደንይን ሸቃለ ሕኩመት ዲብ ሙዴርየት ጸሮና ምን ናይ ወርሕ ማህየቶም ለአትፋገረው 42,000 ናቅፋ እግል ሰብዕ ዓኢለት ሹሀዳ ከምሰል ካፈለት ወኪለት ኤሪና ሐበረት። እምበል እሊ ስካን ሰብዕ እዳረት ዳሕየት እግል ዓይለት ሹሀዳ ዝያድ 28 ኩንታል እክል ወሰዳይት ሐርስ ከምሰል ወደው እሙር ህላ። ዲብ ሙዴርየት አቁርደት በርናምጅ ዐማር እብ ዓመት ሐርስ፣ ዐማር ማይ፣ አርድ፣ ትጃረት ወስያሐት ህይ እብ ፍንቲት እግል ልትዐወት ልትከደም ከምሰል ህላ መስኡል ውሕደት እቅትሳድ ወዐማር አሰይድ ከሰቴ ገብረዮሃንስ ሸርሐ። እግል ኤሪና እተ ሀበየ ሐብሬ፣ ዲባ ሙዴርየት እት ክል ሖል ዝያድ 6250 ሄክታር እብ ሐርስ፣ 1400 ሄክታር ህይ እብ መስኖ ልትዐመር አራዲ ከምሰል ህለ እንዴ ሐበራ፣ ምን እክል ማሼለ ወብልቱግ፣ ምን ቅርጡጥ፣ ስምስም፣ ምን ፈዋኪህ በናና፣ አራንሺ፣ ማንጉስ ወለይሙን፣ ምን ሐምሌ ህዬ ከመዶር፣ ባምየት ወምሉክየት እብ ረሒብ ከም ልሸቀ ዲቡ ሐበራ። ካፊ ቃትራ ሰበት ህላ፣ አንሱስ ዲብ ሰኔት ሓለት ከምሰል ህለው እንዴ ሐበራ፣ አጅሀዞት ሐሊብ ወስጋ ከም እግል ልትአከድ፣ እብ ለትፈናተ አስባብ ለጀረ ፈሳድ ሐሊብ እግል ልትከረዕ ህዬ፣ መርከዝ መክዘን ወአብረዶት ሐሊብ ድሉይ ከምሰል ህለ አብርሃ። አሰይድ ከሰቴ ዲብ ደንጎባ ፈዛዐት ወፈሀም ሙጅተማዕ ዲብ ሐርስ ከረም እንደ ትወቀለ በርናምጅ ንኢስ ወመክስበይት ገርሀት እግል ልሸቀ ዲቡ እብ ለትወቀለ ልትከደም ከምሰል ህለ ሸርሐ። ዲብ ሙዴርየት ስነይ እብ ፊራሮ ደረሰ ዐማር ከረም ሕፍዘት ማይ ወቱርበት ለረከዘ ርሒብ ወራታት ገብእ ከምሰል ህለ መስኡል ውሕደት ዐማር ወሕፍዘት ዕጨይ ወሐይዋናት ከደን አሰይድ ዐብዱ እስማዒል ሐበረ። ዮም ዓመት 736 ደረሳይ ዲብ ክልኤ ንቅጠት በህለት ዲብ ንቅጠት ፋንኮ ወንቅጠት ስነይ እንደ ትፈረረው ሽቁል ሰኒ ሸቁ ከምሰል ህለው ሸርሐ። እበ ምን ዮም 6 ጁላይ እንደ አንበታ እግል መደት 36 አምዕል ለጸንሕ ፊራሮ አስክ እላ ሐድ 29,000 ምትር አክረት ዲብ ልሸቄ ዲብ መዳርስ ወመአሰሳት ዓፍየት ህዬ በርናምጅ ሼቀሮት ዕጨይ ከምሰል ገብአ አብርሃ። መስኡሊን ወደረሳ ዲበ ቀደመው ረአይ ለበርናምጅ ፍንጌ ደረሰ ፍቲ ወመፋህመት ለረበ ሰበቱ መናፍዕት ብዙሕ ከምሰል ቡ ሸርሐው። እምበል እሊ ዲብለ ሙዴርየት እዳረት ዳሕየት ፋንኮ 10,000፣ ዲብ እዳረት ዳሕየት እንጅሓ ህዬ 10,000 ዕጨይ አስል እግል ልሸተል ስታት ፋግር ከምሰል ህላ እሙር ህላ። ኸበር እስትሽሃድ። ዲብ ውዛረት ዐመል ወመንገፎ እጅትማዕየት መራዕየት ገብእ እግሉ ለጸንሐት ገዲም ሙናድል ተስፈ ሚካኤል ገብረሂወት ዑቅበ ገርጊሽ ዐረዛ፣ እት ዮም 31 ጁላይ ዲብ 66 ሰነት ዕምሩ እብ ሕማም አስተሽሀዳ። እት ሰነት 1974 ዲብ ንዳል ተሕሪር እርትርያ ለአልተሐቀ ወእት ሰነት 1975 ዲብ ጀብሀት ሸዕብየት ለትሓበረ ሙናድል ተስፈ ሚካኤል ዲብ ዴሽ ቅታል አስክ ደረጀት መስኡልየት እግል ሸዕቡ ወወጠኑ እብ መሰባል ለከድመ ምሔርባይ ቱ። ሽሂድ ሙናድል ተስፈ ሚካኤል ገብረሂወት በዐል ፈራዕ ቱ። ዓደት ቀብሩ ህዬ ዮም 1 ኦጎስት ሰር አምዕል ዲብ መቅበረት ሹሀዳ አስመረ ተመት። ፈርዕ ውዛረት ዐመል ወመንገፎ እጅትማዕየት አቅሊም ምግብ እብ እስትሽሃድ ገዲም ሙናድል ተስፈ ሚካኤል ገብረሂወት ዑቅበ ገርጊሽ ለሰምዐየ ሐዘን እት ሸርሕ፣ እግል ዓይለቱ መልህያሙ እት ንዳል ኤማ ወሰብር ለሀበኩም ትብል። አስክ እለ ታብዑ ለጸናሕኩም አክባር ቀበት ዐድ ሐቆለ መትዓደይት እብ አክባር ካርጅ እግል አቅብለኩም። መርሐበ ብኩም እብ ድግማን ዲብ አክባር ካርጅ እግል ንትዓዴ። ብሪጣንያ ዲብ ደውለታ እበ ትገብእ ለህሌት ፊራሮ ዐስከርየት አሜሪካ እግል ቲደዮ ለትቀድር መዓወነት ዐውል ቃሊ ከም ለደፍዐ ሕኩመት ኢራን ሐዘረት። እሊ ለትሐበረ ሐዲስ ርኢስ ውዘራእ ብሪጣንያ አንድ በርኒሃም አሜሪካ ኢራን እግል ትህጀም ትትነፈዕ እቡ ለጸንሐት መዐስከራት ደውለቱ እግል ተአተላልዩ ሐቆለ ሰምሐቶ። ወዚር ካርጅየት ኢራን ዓባስ ዕራቅጂ ዮም 1 ኣጎስት ምስል ስክርቴር ቅደይ ካርጅ ብሪጣንያ ኤድ ሚሊባንድ ዲባ ወደዩ ህድግ እብ ተለፎን ብሪጣንያ ድድ ደውለቱ ምስል ኣሜሪካ ለትወድየ መዓወነት ዐስከርየት ለሰብበ መደረት ቀላል ከም ኢኮን አብርሃ። ሰብ ሽርከት ላተን አሜሪካ ድወል ምውዳቅ ጸሓይ መዓስከራተን ምን አጅሀዞት እንዴ ሐልፈያ ድድ ኢራን ምስዳር ዐስከሪ ከም ኢነስአያ ሰበብ እሊ ህዬ ርኢስ ዶናልድ ትራምፕ ከምሰል ሰቀየን ልትአመር። እምበል እሊ ዔቅባይ ሰውረት ኢራን ዮም 1 አጎስት ዲብ ክዌት ለሀላ መናፍዕ አሜሪካ ህጁም ወድሮናት ከምሰል ወደ ወሳይል እዕላም ነሽረያ። ለምስዳር በሊስ ናይላ ዲብ ደውለቱ ገብእ ለህለ ህጁማት አሜሪካ ከምቱ ለሸርሐት ዔቅባይ ሰውረት ኢራን ለህጁም ኢበጥረ ምን ገብእ እብ ገበይ ዋስዐት ከምሰል ተአተላልዩ ሐዘራ። አሜሪካ ዲብ ፖላንድ ለሀለ ዴሻ እግል ተአንቅሱ ለዐለ እግለ ስታቲብ ከምሰል አዝመት ምኑ አትአመረት። መክተብ ድፋዕ አሜሪካ በህለት ፔንታጎን ዝያድ 4000 ምንላ ዲብ ፖላንድ ፍሩር ለሀለ ዴሽ ደውለቱ እግል ልስሐቡ ከምቱ ዲብለ ሐልፈ ወርሕ ማዮ ከምሰል ሐበረ ህዬ ለልዘከርቱ። ምናተ ጀላብ አምን ናይ በዐል ሽርከቱ ላተ ዩክሬን ለበርናምጅ ከምሰል አዝመ ምኑ ምህም ዶል ገብእ ለዐደድ እግል ልወስኮ ከምሰል ቀድር ጌመመ። ሐድ 10,000 ዴሽ አሜሪካ ዲብ አርዳ እስክንት ለህሌት ፖላንድ ወሱክ ዴሽ እግል ትትከበት ዱሊት ከምሰል ህሌት ዲብ ተሐብር ጻንሐት ህሌት። ሐርብ ዩክሬን ለከልቀዩ ፈርሀት አምን ድወል ምውዳቅ ጸሓይ ኦሮባ ሀልዮት ዐስከርየት አሜሪካ ምን ለብዕድ ወቅት ወለዐል እህትማም ሃይባቱ ከምሰል ህለ ናይ ቅሩብ መተቅብለት ለሐብሮ። አሜሪካ ዲብ ቃረት ኦሮባ ሐድ 100,000 ዐስከርየት ፍርርት ከምሰል ህሌት ተቃሪር ለሐብሮ። ናይ ደንጎበ ኸበር። ኢንዶኔዝያ ዐስከራይ መቅደርያታ እግል ትጠውር ወሱክ ጣኢራት ሐርብ ወአላት ዐስከርያት ምን ፈረንሳ ከምሰል አስተለመት ሐበረት። ለአስተለሞት ናይ እለን ጣኢራት ክፈል ናይላ ኢንዶኔዝያ ፍራሌ ለሰመያ 42 ጣኢራት ሐርብ እግል ትዛቤ ሰነት 2022 ምስል ፈረንሳ ለወዴቱ ናይ 8 ቢልዮን ዶላር እትፋቅ ዐስከርያት ከምሰልቱ ተሐበረ። ኢንዶኔዝያ ዲበ ሐልፈ ወርሕ ጃንዋሪመ ሰለስ እለን ለመስለ ጣኢራት ሐርብ ምን ፈረንሳ ከምሰል አስተለመት ህዬ ለልዘከርቱ። ፈረንሳ ዲብ አቅሊም ኢንዶ ፓስፊክ ሀለዮታ እግል ተአውስዕ እብ ለትወቀለት ከድም ከምሰል ህሌት ተቃሪር ለሐብሮ። እግል ዮም ምሴት ዱሉይ ለዐለ አክባር ቅበት ዐድ ወካርጅ እግል ነአትምምቱ። አርእስ አክባር እንዴ ደገምነ ህዬ ንሳረሕ ምንኩም። እዳረት አቅሊም ምግብ ጌማም መትቀዳም እዳረት ዐማር ወብንየት ተሕትየት ወዴት። ዲብ እዳረት ዳሕየት ጎላጉል ለጸንሐ መሕገዝ መአሰሳት ተዕሊም ሐል እግል ልርከብ ምስዳር ትነሰአት። ዲብ ሙዴርየት ዐዲ ኻላ ዝያድ 700,000 ነቅፈ ሰዳይት እግል ዓይለት ሹሀደ ትካፈለት። ብሪጣንያ ዲብ ደውለታ እበ ትገብእ ለህሌት ፊራሮ ዐስከርየት አሜሪካ ዐውል ቃሊ ከም ለአደፍዐ ሕኩመት ኢራን ሐዘረት። አሜሪካ ዲብ ፖላንድ ለሀለ ዴሻ እግል ተአንቅሱ ለዐለ እግለ ስታቲብ ከም አዝመት ምኑ አትአመረት። ኢንዶኔዝያ ወሱክ ጣኢራት ሐርብ ወአላት ዐስከርየት ምን ፈረንሳ ከም አስተለመት ሐበረት። እግል ዮም ምሴት ዱሉይ ለዐለ አክባር ቅበት ዐድ ወካርጅ ዲብ እለን አተምም። ምስል ለተሌ በርናምጅና ምሴት ኬር ወበርከት።